တရားဘယ်စီမင်္ဂလာပါရှင်ကနော့ရီထိုင်းသတင်းဌာနရဲ့နိုဝင်ဘာလ21ရက်အင်္ဂါနေ့ရုပ်တံသတင်းတင်ဆက်မှုအစီအစဉ်ကိုပြန်လည်စတင်တော့မှာဖြစ်ပါတယ်ဒီနေ့မှာတော့လိုက်ကောဆက်ဆောင်တွေကိုရှမ်းပြည်တောင်ပိုင်းကနေရာတချို့တွေမှာလက်ခံပေးထားပြီးစားစရာနေစရာတွေကိုစီစဉ်ပေးနေတယ်လို့သိရပါတယ်လိုက်ကောတက္ကသိုလ်ပေါမောက်ခချုပ်အပါဝင်နန်းစီတီအန်နေရာ၄ဦးလုံခြုံစွာရှိနေတယ်လို့ KNDF နဲ့ IEC ကပြောပါတယ်လိုက်ကောမြို့မှာကျန်နေခဲ့တဲ့အိမ်မွေးတရဆန်တချို့ကိုလူငယ်တွေကနေပြီးလိုက်လာအစာကျွေးပေးနေပါတယ်။ဖဲခုံ PDF ထံစစ်ကောင်စီတပ်သား3ဦးကနေပြီးလက်နက်အပြည့်စုံနဲ့အလင်းဝင်လာခဲ့တယ်လို့သိရပါတယ်။ပျောက်ဆုံးနေတဲ့စစ်ကောင်စီရဲ့လေယာဉ်မှုတဦးကို6ရက်ကြာမှဖမ်းမိခဲ့တယ်လို့အမျိုးသားညီညွတ်ရေးအစိုးရ NUG ကပြောပါတယ်။စားတဲ့သတင်းတွေကိုတင်ဆက်ပေးသွားမှာပါ။ကျမမော်လီမြာပါ။ကရနီပြည်လွိုက်ကော်မြို့ကနေရှမ်းပြည်တောင်ပိုင်းကိုဆစ်ဆောင်သွားနေတဲ့လွိုက်ကော်ဆစ်ဆောင်တချို့ကိုအဲ့ဒီကဒေသခံတချို့ကလက်ခံထားပြီးနေရာထိုင်ခေးတွေစီစဉ်ပေးနေတာရှိတယ်လို့သိရပါဗျ။ရှမ်းပြည်တောင်ပိုင်းမှာပြီးခဲ့တဲ့နှစ်ကတည်းကလာရောက်ဆစ်ဆောင်နေသူတွေရှိသလိုထပ်မံဆစ်ဆောင်လာတဲ့ဆစ်ဆောင်တွေကိုလည်းအဆင်ပြေအောင်ကူညီဆောင်ရွက်ပေးနေတာရှိတယ်လို့စီဆိုင်ဆစ်ဆောင်ကူညီသူခွန်ကျော်ဆွေကကင်နရာရီထိုင်းကိုပြောပါဗျ။ဂရီနီပီကနေထွက်ပြေးတင်းဆောင်လာတဲ့ပြည်သူလူထုတွေဟာရှမ်းပြည်နယ်တောင်ကြီးညောင်ရွှေစီဆိုင်အင်းလင်းစတဲ့နေရာတိတိမှာတွားရောက်တင်းဆောင်နေကြတာဖြစ်ပြီးဒေသခံတွေအနေနဲ့လည်းတတ်နိုင်သလောက်ပါဝေကူညီဆောင်ရွက်ပေးနေတာရှိတယ်လို့သိရပါဗျ။ငွေချေးတတ်နိုင်တဲ့ဆစ်ဆောင်တွေကရှမ်းပြည်တောင်ပိုင်းမှာအိမ်ငှားပြီးနေထိုင်ကြတာရှိတယ်လို့တချို့ဆစ်ဘေးဆောင်တွေကတော့ရောက်ရှိနေတဲ့ကျေးရွာကရွာခံတွေရဲ့စီစီဆောင်ရွက်ပေးနေတဲ့နေရာမှာတဲခုန်နေကြတယ်လို့သိရပါတယ်။လိုက်ကော်မြို့ပေါ်မှာတိုက်ပွဲတွေပြင်းထန်လာပြီးတဲ့နောက်ပိုင်းမှာဘင်းလူရာကိုတင်းရှောင်နေကြတဲ့လိုက်ကော်ကဆစ်ဆောင်လူသူတွေနဲ့ပို့အမျိုးသားလူမျိုးရေးဖွဲ့ချုပ် PNN ရဲ့အခြေပြုဒေတာတွေမှာလာရောက်ခိုးလွန်နိုင်ကြောင်းကိုလည်းပို့အမျိုးသားလူမျိုးရေးဖွဲ့ချုပ် PNN ကအသိပေးထားတာရှိပါတယ်။ Greenie B မှာတိလေးလုံးစစ်စေးရဲစတင်တာ17ရက်မြောက်ရှိနေပြီဖြစ်ပြီးလိုက်ကော်မြို့ပေါ်မှာနေ့စဉ်နဲ့အမျှတိုက်ပွဲပြင်းထန်နေစေဖြစ်ပါတယ်။လက်ရှိချိန်ထိရှမ်းပြည်နယ်တဲကိုရောက်ရှိလာတဲ့လွိုက်ကော်ဆစ်ဆောင်ဦးရေဟာတပေါင်းကျော်ရှိနိုင်ပြီးရှိနေပြီးသားဆစ်ဆောင်ဦးရေဟာလည်းတောင်းနဲ့ချီရှိနေနိုင်တယ်လို့စီဆိုင်ဆစ်ဆောင်ကူညီသူခွန်ကျော်ဆွေကခန့်မှန်းပြောဆိုထားပါတယ်။လွိုက်ကော်တက္ကသိုလ်ပေါမောက်ခချုပ်ပါဝင်နန်းစီဒီ204ဦးဟာလက်ရှိချိန်ထိဘင်းကင်းလုံခြုံစွာရှိနေတယ်လို့ IEC နဲ့KNDF ကမနေ့ကညနေပိုင်းမှာသတင်းထုတ်ပြန်ထားပါတယ်။သတင်းပြည့်စုံကိုမဦးမြကတင်ဆက်ပေးထားပါတယ်ရှင်။ Greenie ပြည်လိုက်ကောတက္ကသိုလ်မှာပိတ်မိနေပြီးတော်လန်ရေးတပ်တွေကနေကထုံခဲ့တဲ့ NaN CDM ဝထန်းတွေပါမခါ6ပါဝင်104ဦးဟာလုံခြုံစွာရှိနေတယ်လို့ Greenie မြို့သားများကကွယ်ရေးတပ် KNDF နဲ့ Greenie ပြည်ကြားကာလအုပ်ချုပ်ရေးကောင်စီ IEC တို့ကမနေ့ကနိုဝင်ဘာလ20ရက်နေ့မှာအတည်ပြုထုတ်ပြန်ထားပါတယ်။ဟုတ်ကျွန်တော်တကယ်တည်းကဘောင်းခါကျုပ်အောင်ခင်မြင့်ပါကျွန်တော်ခုတော့ဒီမှာကျောတက်သူကဆရာဆမဝန်ထမ်း194ယောက်နဲ့အတူတူရှိနေပါတယ်အဲကျွန်တော်ကိုပြီးသွားပြီဆိုတော့တရင်အမှတ်ပုံမှာတော့ကျွန်တော်ကဒီမှာလုံလုံချုံချုံကြားကြားမှာရှိနေတယ်ဆိုတဲ့အကြောင်းကိုပြောချင်ပါတယ်ခွတိလေလုံးစစ်စင်ရဲ့စတင်တဲ့နေ့မှာလိုက်ကော်မြို့ကိုဝေရောက်လာတဲ့ KNDF စစ်ကြောင်းနဲ့စစ်ကောင်စီတပ်တွေဟာလိုက်ကော်တက္ကသိုလ်မှာအပြန်အလှန်တိုက်ပွဲဖြစ်ပွားခဲ့ရာဝထမ်းအပါအဝင်မိသားစုဝေတွေဟာကျောင်းဝန်းထဲမှာပိတ်မိနေကြတာဖြစ်ပါတယ်။စစ်ကောင်စီတပ်ကလေယာဉ်နဲ့ပုံကျဲတိုက်ခိုက်တာလက်နက်ကြီးတွေအဆက်မပြတ်ပစ်ခတ်တာတွေကိုပြစ်လုံလာတာကြောင့်တက္ကသိုလ်ကျောင်းဝန်းထဲကဝထမ်းရင်းနဲ့စစ်မှုကျောင်းကဝထမ်းရင်းအပါအဝင်104ဦးတို့ကိုလက်နက်ကြီးကြားရမှုအနေနဲ့ရော့ချချိန်မှာဘေးကေးရာကိုရွှေ့ပြောင်းပေးခဲ့တယ်လို့ထုတ်ပြန်ချက်မှရေးသားထားပါတယ်။လိုက်ကော်တက္ကသိုလ်ကဝထမ်းရင်းနဲ့မိသားစုဝေတွေအားလုံးကိုလူသားချင်းစာနာထောက်ထားရေးလူခွင့်ရေးတွေနဲ့အညီဂရီနီပြည်ကြားကာလအုပ်ချုပ်ရေးကောင်စီ IEC ကဘေးကေးလုံးခြုံစားဆောင်ရှောက်ထားပြီးမိသားစုဝေတွေနဲ့အများဆုံးပြည်လဲဆုံတွေ့နိုင်ရေးလုပ်ငန်းကိစ္စတွေကိုလည်း IEC ကဆက်လက်လှုပ်ဆောင်ပေးနေတယ်လို့ထုတ်ပြန်ချက်မှဖော်ပြထားပါတယ်။ NaN CDM ဝထမ်းရင်းနဲ့ပတ်သက်ပြီးIEC ကနိုင်ငံဝန်ထမ်းဆိုင်ရာမူဝါဒတွေကိုစီစဉ်ဆောင်ရွက်ထားတာမရှိသေးတဲ့အတွက်အမျိုးသားညီညွတ်ရေးအတိုင်းပေးခန့်ကောင်စီ NUCC ရဲ့ CDM ဆိုင်ရာနိုင်ငံဝန်ထမ်းဆိုင်ရာမူဝါဒကိုကချက်ရီပေါ်ချစ်ခန့်ပြီးစီမံဆောင်ရွက်သွားမယ်လို့ IEC ရဲ့နိုဝင်ဘာလ14ရက်နေ့ထုတ်ပြန်ချက်မှလည်းဖော်ပြထားပါတယ်။တ
ตอนแรกยังแต่รายการนี้ติดเรื่องเสียเสียกูปีแค่เรื่องหน่วยบาลานซ์แต่ยังในการนี้สาธิตเสนอแก่จ้าบีหน่วยบาลานซ์เสียเนี่ยมาเสียยังยังนี่ที่สิลากันบีพิพาเองติดเรื่องเสียเสียสาธิตพี่น้าลอยก็มีบอกกันเดต้าแค่ไหนฮะสิบเอ็ดเดือนเช้าในใจยาบีตัวเย่เอ็มวีตรีเสนอพิจารณ์คุยจังเลยกูเช่นท่าแค่ยาบาร์เอริจันชินีเร่เอ็มวีตรีเสนอคุยจังเลยกู พี่แค่เรื่องนวลบาลานซ์คนนี้ในการเนี่ยสาบิโร่ลุงเอรุกันนี่บีตัวอย่างอาซาจุ้ยเป็นนี่ราชีเดลุตียาบาร์เลยแล้วมีการคุยจังเลยบีเช้าวันนี้มาเป็นมินิเร่คุยรุกุเล่อาซาจุ้ยพี่เดลุรายก็ลุงเอตัวอุกาเปียบาร์เลยทำไมเนี่ยเฮียโยนี่บีจะเย่กูคุยจังเกาหลีคนเสียที่ไล่หลังจุ้ยพี่เดลุตัวกาเปียบาร์เลยมีใครลุงเอตัวอุกาเนี่ยบีกูทุกข์ท่าปลุกเรื่องนี้ราพี่บาร์เลยเดี๋ยวถ้าเขามีอาสุฮา มาแต่ตาเรื่องเชนีรู้จักมิมิรู้ยังเอ็มวีตรีเซนุโกเช่นท่าลายราพี่บีโอเวียงนี่เลยเดต้าแคนดิชัวฮาเล่มิมิรู้จันนิงเกเรคุยจังรู้ก็อาซาจุ้ยเป๋อต้องสูทาราชิบีเม่ไต้เป็นเนี่ยนี่เลยเอเรียรู้พิจารณาตัวลูกสมิบีเรนี่อารีเลชิเดลุตียาวาร์เองปีแค่เรื่องนวลบาลานซ์กูยังนี่ก็สกังสิตตาตัวอุกานิบีเพคง PDF แทนเล่นเนี่ยพิเศษเนี่ยลิ้วเวลาเกเรลุตียาวาร์เอง เอริเลวินาเร่ตาตาตงหาลอยก็เชื่อใจข้ามายังหาตงตงยาตะกาพี่บีกรีนีบีลอยก็เน่เชื่อปีเนี่ยจะเพคงมูเบียตจอมิวตีไต้เป้มาปาวิยังกันเน่แต่ไม่ได้รู้เรื่อยเช่นเน่นวมมาลาสกุยเน่นี่เลยเชื่อมาเลวินาเร่ตาตาเรโกแต่เอ็นเนียมที่ใครสิเบรู้อาจจะแค่รู้เลยกูยิ่งสาวเย่เป็ดตัวเมลู เพคง PDF ก็ชอบเปลี่ยนทวารีเพคงมูเบียลอยก็จะมาสกังสิตาโกสุขวบีบีดูเบกูเปลี่ยนรูเร่สกังสิตาตาเรนี่เน่ฟงเนี่ยเป้ตงยาโกชาวโกเน่จิตเน่คุณเลคโกก็สะตัวไหนบีลุมุยกูยาสามีนามาเลยีตาทวารีปีแค่เรื่องเสด็จมาลาจะมาเพคง PDF ใจยิ่งช้าสกังสิตาตาตงเน่นวมบาลาคนนี้นี่มาเลยจะอู้เลวเวลาเกเรลุตียาวารี ที่เรื่องเสียสัตว์ในเดือนนวมบาลาเจียนี่มาใจป่วยด้วยพงเจ้าใจไข้เครียดสกังเสียเคเอ็มยูซาเลยดิซิเดจ้าปีเรน่าลูกตัวเร่ลีมาวนูอูเดก้าตัวอู้กบแพมมี่เครียดลูกมิวดานยิ่งยุ่ยสุยาเอ็นยูจิกาเมเนก้านวมบาลาเนสเซียนี่มาเดินชอบยามาเร่แพนเซียมีตัวอู้มาสิตะกรอแปซเซลิเซลิเตียวตัวบูมูไข่เต็มมูพี่เดลูตียาบาร์เร่นวมบาลาสกุยเน่นี่เล่นในไหนใช่ไหม ปีตุกากวยจะPDFนี่ปีรอไต่สิทานาเล่าแข่งแต่ยังต้องพูดเรื่องKNDFเนี่ยKAต้องพูดเรื่องไว้วันชาวพุยแพนซีนายเกล้าพี่เดลูทบยันชาวารีเอริไต่เรียนดีสิโกกรีนีจอลายต้องบังสุกะไว้วันพิจารณาเกล้าพี่เดลูกรีนีมีดามยากากวยจะKNDFกะสิเสียสัตย์ในเนี่ยมาเวทบยันเปียจ้าชาวารีเอริเลียฮะพิจารณาปีเดน่าเลียบอกะเลียมุนอูฮะเลียที่เนี่ยคงชาเกบี พรุ่งนี้เนี่ยจะเนี่ยมีตัวเนี่ยมาตัววัดสิงเคเรเลทีพิเศษรีโก้ผู้บังเจริญก็ชาวพุยจุ้ยชีเกบาร์เลยนอกจากนี้หนูเป็นบาลานซ์เนี่ยนี่มาแล้วพิจารณาแข่งแข่งอะไรได้เลยเยอะไปซาริโก้ก็ยังเป็นเนี่ยแต่น้องจิมยูเนี่ยก็มาดีโปลีวานเนี่ยไม่ยอมโปลีวาจ้าก็ต่อยอันนี้นานเลยมาจุ้ยชีเกเรโลอันมีด้านยิ่งยูยิ่งสวยอันนี้จิกาเตรียมทบยามาร์เลยแต่เลยที่พิจารณาแข่งอะไรไปได้บีพิจารณาขยายลำหัวไป เสร็จช่วยเจ้าจะจัดวาระพิเดลุสกังสิการ์ดเปลี่ยนเลี้ยวสู่ทาราชิบารีนวมบาลานซ์เสร็จแต่ยังกันเราได้ทายยุติธรรมเรื่องกูจะเป็นนิราเวศพิบารีจิชูอาเป็นข้าราชการประจำอย่างอาลุงเน่กรีนีบิดูบิดาอาลุงจะได้พวกกันในมีส่งลุ่มยาจาวาสิชิง